ଚୁଟିଟା କୁଣ୍ଡିଆ ହଉଥିଲା ମୁଇଁ କରିବେ ତକିଆ ସବୁ କେମିତି ଫୋପଡା ହେଇଛି ଦେଖୁନ ଟେ ବେଣୀ ହଉଛି ଦେଖୁନ लास्ट को मु से बेलारे नाही को तू कौन करचु खाउचु एमटे हाय कर दिलु जय जगन्नाथ केमती अछन समस्ते क ओहो मो पीहू एने बढ़ाई की कर किंतु स्लो सुना जाउची आपण को टोन किछि भी सुना जाउ डब्बा खाली पेट फूल काली फूल ते कहि देबडी पिहू कुहू जय जगन्नाथ को केमिति अछंती ते फुले से उठिबो ताको मु खुआई पियाई भी सब करिबी बुझी कि नहीं कौन बाजुची ने पी ऐसी बस पहले मैडम कौनटा ओहो कितने पुको ओहो हा हा पी दियो चाइना लोक हो गल तो सब तक पी दियो हाय कर दियो गुड मॉर्निंग कर दियो ओ बेटा बेटा आउ सतर पळे आसी जदि पळे आसबे एट कहबे दियो मु पीऊ को नै जीबी मोर गोटे बोली काली बनी दियो बरा ताल दियो ओ बरा हेले तू पळेबो ए तू एने पळा हो जल्दी पी दियो पानी जल्दी पियो ए कि टेस्टी पी दियो सकाल उठिकी कि पाला करछि पी दे ब्रश करिबो कोनटा कहलु सुबिलानी आउथर कहलु मैडम आउथर कहलु एठी पोकोसी हेले भी मते पिया नाटक बसी बहाना करूची पीबनी बोली सोईकी उठिकी पाला करूची ओके मु कहि देली मो कथा पीदे जल्दी पीदे अरे पीदे तो एटिका माँ फोन ऑन कली कहला आपण माने तापरे हो आग खाई दे तापरे आपण माने कहू होला डालमा देबी डालमा हां देबी डालमा हो खाइबा
ଆସେ ପ୍ୟାଣ୍ଟ କାଇଁ ପକେଇଛୁ କ'ଣ ଆଜି ବା ମଣ୍ଡେ ବସ ପଟି ପକେଇକି ବସ ପଟି ପକା ସେ ବାଗେଇ ପକା ବସ ମୁଁ ଖୁଆଇଦେବି ନା ନିଜେ ହାତରେ ଖାଇବୁ କ୍ଲିପ୍ ଯାଇକି କୁହୁ କୋଉଠି ପକେଇଛି ଓହୋ କୁହୁ କେମିତି ପକେଇଛି ଆଜି ସ୍କୁଲରେ କ'ଣ ପାଠ ପଢ଼ା ହେଲା ହଁ ହଉ ଆ ଖାଇବା ଭିଡ଼ିଓ କରୁଛି କହୁଛି ଆପଣ ମାନେ ଆଉ କ'ଣ ସବୁ ଗପୁଛି ଦାଦା ସବୁବେଳେ କିଙ୍କି ଯିବା ଦେଖନ୍ତୁ ଆମ ସବୁ ଖାଇସାରିଲୁ ଆଉ ନାହିଁ ଯାହା ପାଇଁ ଆସିଥିଲା ସେ ନାହାନ୍ତି ଆଉ ଦିଟା ଜରି ଆମେ ସବୁ ଆଉ ଖାଇବୁ 5ଟା ଜରି ହଉନି କୁହୁ ଆକୁ ଭାଙ୍ଗିଲା କିଏ ଆକୁ ଭାଙ୍ଗିଲା କିଏ ମୁଁ ସେ କଥା ପଚାରିନି ଆକୁ ଭାଙ୍ଗିଛି କିଏ ଆକୁ ଭାଙ୍ଗିଲା କିଏ କମ୍ପ୍ୟୁଟର ଭାଙ୍ଗିଲା କିଏ ଭାଙ୍ଗିଲା କିଏ କିଏ ଭାଙ୍ଗିଛି କିଏ ଭାଙ୍ଗିଛି କିଏ ଆଡେ ଆଡେ ନା ଆକୁ ଭାଙ୍ଗିଛି କିଏ କିଏ ଭାଙ୍ଗିଛି ମିଛ କଥା କେବେ କହିବୁ କିଏ ଭାଙ୍ଗିଛି କ'ଣ କିଏ ଭାଙ୍ଗିଛି ସତ କଥା କିଏ ଭାଙ୍ଗିଛି କିଏ ପଚାରୁଛି ତମକୁ ତା ଦେହରେ କରିବାକୁ ପଡିବ କିଏ ଭାଙ୍ଗିଛି 4,80,000 କିଏ ଭାଙ୍ଗିଛି ତୁ ଭାଙ୍ଗିଛୁ ଟି କାନ ନା ପିସ୍ ଏତିକି ନା ସରି କହ ନା ସରି କହ ହଁ ହଁ ଆଉ ଭାଙ୍ଗିବୁନୁ ହଁ ହଁ କାହିଁ ତୁ କ'ଣ ପାଇଁ ଭାଙ୍ଗିଲୁ ମୁଣ୍ଡକୁ ପିତଉ ଏଠି ପାଇଁ କହୁଛନ୍ତି ଆଉ ସବୁବେଳେ 5 ଲକ୍ଷ ଟଙ୍କା ମାନେ ବାଡେଇକି ପୁରା ଏଉଠୁ ବାଡେଇବି ପିଠି ପୁରା ମଚେଇ ଦେ ତୋ ରୁଷା ଫୁଷା ଛଡେଇ ଦେ ହେଲା ତୁ ରୁଷୁନୁ ତୋ ରୁଷା ଛଡେଇ ଦେ କାଇଁ ବୋଲ କର କ'ଣ ତୁ ରୁଷିଛୁ କାହିଁକି କାହା ଉପରେ ରୁଷିଛୁ କାହା ଉପରେ ରୁଷିଛୁ ମାମା ଉପରେ ମାମା କ'ଣ କଲା ମାମା ଲାଚୁସ ଲାଗୁଛି ଭାଙ୍ଗି ନେଇକି ଲଗେଇ ମାନେ କୋଉ ମାନେ ପାଇଛନ୍ତି ପକେଇନି ସେଇ ଗ୍ରୁପରେ ନାଇଁ ବନ୍ଧୁତ୍ୱ କରିଦେଇଥିଲେ ସେ ମାସର ସେଲ୍ କରିଦେଲ ମାନେ ଟାର୍ଗେଟ ଯେତିକି ସେତିକି କରିଦେଇଥିଲ ଧନ ମୁଁ ତୋ ଉପରେ ଏତେ ରାଗୁଛି ଆଉ ରାଗ ଲାଗୁଛି ଆଉ ସିରିଏଲ ନମ୍ବର ବିଲ୍ କୋड ଲାଗି
ପଳା ତୁ ଦାଦା ବାବା ସେମିତି ରୁଷିକି ବସିବ ତତେ କେହି ଧରିବେନି। ଯା ତୁ ଦାଦା ବାବା ପାଖକୁ। ଭାରି ରୁଷା ଫୁଷା ଶିଖିଛି। ତୁ ଭାଙ୍ଗିକି ସବୁ ପକଉଛୁ, କହିଲେ ରାଗୁଛୁ। ଏତେ ରାଗ କଣ ପାଇଁ? କାଇଁ ଏତେ ରାଗୁଛୁ ବା? ତୁ ରାଗୁଛୁ ସମୁଦ୍ର ଉପରେ? ଖୁସି ହଉଛି। କାଇଁ ହସୁଛ? ତାକୁ ଗୋଟେ ଖରାପ ଲାଗିବନି? ଲାଗ ଖରାପ। ସେଟା ରୁଷିଛି, ଗୋଟେ ପୋଜ ନେଇଛି ସିଏ। ଯା ଏଠୁ ଯା। ବେଶୀ ଦେଖାଉଛୁ ବେଶୀ କହୁଛୁ। ହେଇଗଲା ଟିକେ ହସି ଦେଖି କିଏ କହିଲା ତା କରୁଛୁ ବାନ୍ଧ ଖିଖି ଖାଇବ ଦାନ୍ତ ପୋକ ଖାଇବ। ଖାଇବୁନୁ ଖାଇବୁନୁ ସେ କହିଲା ଦାନ୍ତ ପୋକ ଖାଇବ। ହଁ ପସନ୍ଦ ଦେଖନ୍ତୁ ଗଲି ଦେଖନ୍ତୁ ସାଉଣ୍ଡ ହଉଛି କେମିତି। ଏବେ ବନ୍ଦ କର। ମୁଁ କରିଛି ତତେ ରାଗି ଦେଖନ୍ତୁ ମୋ ପୁଅ ମାଡ଼ ଖାଇଲା ଏଇଠି କାନ ଭିତରେ। ପାଟିରେ ହାତ ଧୋଇଛୁ, ପାଟିରେ ହାତ ପୁରଉଛୁ। ଦେଖନ୍ତୁ ଏଇଠି କାନ୍ଦୁଛି। ଏ ମା ଖାଇନି ଏ ମା ଭୋକ କଲେ କାହାକୁ ବା ଭୋକ କାହାକୁ ତତେ? ଆଉ ରୁଟି କ୍ଷୀର ଏଇନେ କିଏ ଖାଇଲା? ପଛରେ ବ୍ଲୁଟା କର ଜାଣିଛି ଏଇଠି ଏଇଠି ଭାଙ୍ଗିଗଲା ପଛପଟେ ଥୋଦବୁ ଭାଇ ତ ମୁହଁ ପାଖେ ଦେଖେଇଲେ ବନ୍ଦ କର। ଭାଙ୍ଗିଦେଲା ତ ये मम्मी तू जा बोलो ଦାଦି ବାବା କୁହୁ ତୁ ମୁହଁକୁ କଣ କରିଛୁ? ଟିକେ ଛିଡା ହେଲୁ। କୁହୁ ତୁ କଣ କରିଛୁ? ହେ ଭଗବାନ, ସେ ପାଉଡର ଆଉ କିଛି ନାହିଁ, ପୁଣି ନାଚ। ଏ ମା ଏ ବୋଉ ଉପରେ ବସି ପଡିଥିଲୁ। ହେ ପ୍ରଭୁ, ତୁ କଣ କରିଛୁ ଆକୁ? ଏ ମା ଏ ପ୍ରଭୁ, ଏଟା ପାଉଡର ନା କଣ ବା? ତୁ ପାଉଡର ମାତା ବୋଧେ। କିଲେ ଝଡିଲାନି ଏଠି ପାଉଡର ହେଲା, ହ୍ୱାଇଟ ଟା ବୋଲି ଜଣା ପଡୁନି। ତୁ ପାଉଡର କାଇଁ ଢାଳିଛୁ? ତୁ ପାଉଡର କାଇଁ ଢାଳିଛୁ? କାଇଁ ଢାଳିଛୁ? ପାଉଡର କାଇଁ ଢାଳିଛୁ? କହୁନ କୁହୁ, ପାଉଡର କାଇଁ ଢାଳିଛୁ? ଡ୍ୟାନ୍ସ କରିବୁ ବୋଲି? କି ଡ୍ୟାନ୍ସ ଇଏ? ଟିକେ ଗୀତ ବୋଲିକି ଡ୍ୟାନ୍ସ କଲୁ। ଟିକେ ଗୀତ ବୋଲିକି ଡ୍ୟାନ୍ସ କଲୁ। ବୋଲୁନୁ। ବୁଲିଗଲୁ ଆଉ ଗୋଟେ ସାଇଡ।
डेला बेलू पाउडर खाली उडुची याडा रूप देखा जाऊ तो रूप को समझे देखंतु देखंतु समझे देखंतु घरे रही कि यही काम करछु काल तू स्कूल जीबू दी भाई संगे स्कूल जीबू हला हां से जीबू घरे रही कि यही नाटक करछु जीबू तो जीबू पाठ पढ़िबू हला ए फॉर बी फॉर बॉल हाँ गुड सी फॉर कौन कैट अच्छा आउ डी फॉर डॉग आउ ई फॉर elephant F for कौन खिची खिची ना खिची हाउ राइम स्टे बोलिलु पापा के पैसा बोल हाँ मम्मी का गोल पापा का गेल मम्मी का गेल तापरे तापरे गोल गोल तापरे दादाजी की पगड़ी गोल गोल हम भी गोल तुम भी गोल सारी दुनिया गोल गोल तापरे आ गोटे आलू कच्चा आलू बेटा सेटा हाँ बैंगन की टोकरी में सो रहे थे ए काली कानी गुगुलो मो पागुलो मो काली कानी मामा ए मामा तू कहाँ था ना तू कहाँ था ना हट कहाँ था ना कहाँ था ना यही बना के कहाँ था ना कटुची ना एते रोल नहीं तू कह दे कहाँ था ना तू देख पागली धोई है निजे निजे कौन करिछि ओठु को लिपस्टिक लगे के ओठ देखा ऊपर को मुंह कर ऊपर को मुंहटा करनु तू बड़ पिला डाटी अरे तू बड़ पिला डाटी हाँ नथरी कते लिपस्टिक लगायो किए कहला लिपस्टिक लगाएको तते किए कहला तते को पचारछि बरा तते किए कहला पिहु पोछ देखो ऑरेंज कलर रो लगिया हेछि आउर ओनिलो पिठी धरि फटै देबि धरकी हे भगवान त कोन करिछ हेडी बा सब बाहर छि केंती खोला है कि तते आग तो पिठी फटेबी आ तू हेलु असल तू सब बेले से काम करछु तते लज्जा नहीं तू त बड़ है कि फोन कहछु गते थरा कत्ती गते थरा ती होची कुछ नहीं
ବସ ଉଠ ବସ ଉଠ କହ ଆଉ ଦିନେ କରିବିନି ଏ କାମ ମୋର ଭୁଲ ହେଇଛି ଆଉ ଦିନେ ଲଗେଇବିନି ବସ ଉଠୁ ବସ ଉଠୁ ବସ ଉଠୁ ବସ ଉଠୁ ହଁ ବସ ଉଠୁ लज्जा शरम बोली तुमको नहीं है चलो चलो सोइब चलो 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 सोइब चलो सोइब चलो चलो सेगुड़ा सिखा सेगुड़ा सिखा सेगुड़ा सिखा तू पाठ कुआड़े करूँ टी देखी से पाठ केते लिखा है से लिपस्टिक आगे पोछ कुहू नो नो बेटा कुहू कू तो पैंट गली पेले कू तो पैंट गली पेले पोछ भल कि ड्रेस रे पोछा हला ना से ड्रेस रे पोछा हला ना रह से बाड़ी टाण ओलो आम पोछि दिबे शुणंतु मो मामा एते भल लक्षण जमा भी हूं देखि कहलु जे टिके